ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། དེ་རིང་གཟའ་ཉི་མ་སྐྱོད་པ་དེ་ནི་ང་དལ། ཡང་ངེད་ཅག་རང་སྐུ་མདུན་ལ་སྙན་ཐུང་ཅིག་ཁུར་རེ་མཇལ་ཆ་སི་སྐབས་ཐོབ། དེ་ཡག་སྔན་ན་སྙན་ཐུང་མི་ན་ཞུ་མཁན་ནང་བཞིན། ཨི་ཡུ་ཊུབ་ཆེ་ནལ་ངའི་ལ་དྭགས་ཐུ་རུ་ཨེ་ཇིས་ཁོང་ཨི་ཡུ་ཊུབ་ཆེ་ནལ་ལ་གཟིགས་མཁན། དེ་ནས་དགུང་ལོ་18་ལ་ས་ཉུང་བ་ནོ་ནོ་ནོ་མོང་ཅོ་ཅོ་ནོ་མོང་ནི་ཁེན་ན་མ་མང་པོ་གཟིགས་ས་ད་ད་མི་འདུག། དེ་ནས་ཁོང་ང་ཁེན་ན་ང་ཏང་ཕྲུ་གུ་ཁེན་ན་རུང་སྤོ་བདེ་མོ་ཚོར་ར་ནོག། ཡང་དོན་དག་ཅན་ནི་རུང་རེ་ག་ན་ཁེན་ན་བསླབ་བྱ་བཟང་པོ་རེ་ཐོབ་ཆོག། དེ་ཟུག་གི་སྙན་ཐུང་རེ་ཅོས་སེ་ངེད་ཅག་ན་སྤྱན་ལམ་སྙན་ལམ་མ་ཕུལ་ན་དེ་ནས་ཕན་མི་ཐོགས་ས་ཧེ་བསམ་སེ། དེ་རིང་ང་ཡང་དེ་ཡག་སྔན་མ་རེ་སི་ཀ་ཙོགས་ལ། དེ་ནས་ཡང་རུང་ཅིག་ཆུང་ཅིག་ཁུར་རེ་ངེད་ཅག་ན་སྐུ་མདུན་ལ་མཇལ་ལེ། ཨི་རུང་སྤང་ང་བསམ་ན་ཀུན་བཟང་བླ་མའི་ཞལ་ལུང་ངི་ནང་བཞུགས་མཁན་ནི་རུང་ཞིག་ཨིན་ཐིག་ཡོད། ང་ཏན་ཏན་ཅིག་རང་གི་མ་ནི་ཡིད་དུ་ཡོང་བ་མི་འདྲ། ཨིན་ཐིག་ཡོད་ཀུན་བཟང་བླ་མའི་ཞལ་ལུང་ན་བཞུགས་མཁན་ནི་རུང་ཞིག། དེ་ནས་ཅི་ཡོད་ཀྱག་ཟེར་ན་ངེ་ན་ནི་མ་སྔན་མའི་དུས་ཤིག་ག། དེ་ནས་ཨ་བ་ལེག་ཨ་མ་ལེག་ཡང་ཁོང་གཉིས་ཀ་ཁེན་ན་མ་གཅེས་པ་ཕྲུ་གུ་ཅིག་ཅིག་ཡོད་ཀྱག་བུ་ཚ་ཅིག་ཅིག། ཨ་བ་ལེ་ཁེན་ན་མ་སྐད་གྲགས་ཡོད་ཀྱག། ཅི་ཡ་སྐད་གྲགས་ཡོད་ཀྱག་ཟེར་ན་ཁེན་ན་ཁོང་མ་ཚོང་དཔོན་ཆེན་མོ་ཡིན་ཀྱག། དེ་ནས་ཁེན་ན་ཁོང་རྒྱུ་ནོར་ཕུན་སུམ་ཚོགས་པ། མ་ན་ནོར་ལོངས་སྤྱོད་ཕུན་སུམ་ཚོགས་པ་ཡོད་མཁན་ཡོད་ཀྱག། ཚོང་བ་སྐྱོད་དེ་ཀྱག། ཚོང་མ་རྒྱལ་ལ་དོ་དེ་ཀྱག་ཁོང་བ། དེ་ནས་ཁོང་རང་མིའི་རང་བཞིན་ནི་ཡ་རབས་བཟང་པོ་སྤྱོད་བཟང་། དེ་ནས་ཧ་ཚན་ཧ་ལིབ་ཟེར་ར་མིན་བ་ང་ཏང་དེ་ཟུག་མེད་ད་དྲང་པོ་ན་མཉམ་པོ་འདྲ་འདྲ་ན་མཉམ་པོ་ཚོང་མཛད་མཁན། དེ་ནས་ཁོ་རང་ཡུལ་ལ་བཞུགས་ས་ན་ཁེན་ན་ཞལ་ལྟ་བདེ་མོ། དེ་ནས་མི་ནང་མཛེས་མོ། ཕྱི་མི་ཡ་བཀུར་སྟི་ཕྲུ་གུ་བ་གཅེས་པ། དེ་ནས་ང་ཏང་ཁེན་ན་ཤག་ལོག་ཁྲིམས་ལོག་མེད་མཁན། མ་ན་མི་བཟང་པོ་ཡོད་པ་སང་ན་ཁོང་ཡུལ་ལི་ནང་མ་སྐད་གྲགས་ནང་ཁོང་ང་ཁེན་ན་མི་ཚང་མ་མ་བཀུར་སྟི་དང་བརྩི་བ་ནང་མ་རྒྱལ་ལ་ཡོད་པ་སང་ན་ཟུག་གྲོང་པ་རྒྱལ་ལ་གི་ཨ་བ་ལེག་ཨ་མ་ལེག་ཕྲུ་གུ་གསུམ་ཡོད་པ། དུས་ཅིག་ཅི་ཡ་ཁེན་ན་འདི་ཨ་བ་ལེག་ཁེན་ན་ཚོང་བ་སྐྱོད་ཀྱག་མེ་ན་ནི། ག་ཟུག་ཁེན་ན་ལོ་བ་ཁོང་སྐྱོད་དེ་ཀྱག། དེ་ནས་ཚོང་པ་མ་ཆེན་མོ་སོང་པ། དེ་ནས་ཁོང་གྲུ་གཟིངས་ཆེན་མོའི་ནང་བཞུགས་སེ། དེ་ནས་ཁོང་ཞབས་གྲས་ཡ་ཏོ་ཡང་ཁོང་གི་ཁྲོ་པ་ཚང་མ་ཁྲིད་དེ། ཁྲིད་རྒྱ་མཚོ་ཆེན་མོའི་ནང་སྐྱོད་དེ། གླིང་མ་ན་གླིང་རྗེ་གླིང་ཕྲན་ག་རུ་ཡོད་མཁན་ཡང་ཡུལ་མ་ན་ཁྲིད་རྒྱ་མཚོ་ཆེན་མོ་སྒོམ་སེ་སྐྱོད་དེ་དེ་ཚང་མ་ཚོང་ནང་དེ་ཟུག་མ་རྒྱས་པ་མཛད་དེ་པ་སང་ན། དེ་ནས་ཚེར་ཅིག་ཁོང་ཡང་དེ་ན་དུས་ནང་བཞིན་ཚོང་ང་ཕེབས། ཚོང་ང་ཕེབས་པ་སང་ན་ཁྲིད་རྒྱ་མཚོ་ཆེན་མོའི་ནང་གྲུ་གཟིངས་ཆེན་མོའི་ནང་བཞུགས་སེ་ཚོང་ང་སྐྱོད་པ་སང་ན། དེར་ཁེན་ན་མ་བན་ཅིག་ཁྲིད་རྒྱ་མཚོ་ཆེན་མོའི་ཚོང་ནང་སྐྱོད་དེ། དེ་ནས་སྟིང་ན། དེ་ནས་མ་ན་ལྷུང་ཕྲན་ལྷུང་སྤོ་མ་ན་ལྷུང་མ་ན་དྲག་པོ་ཡོངས། ལྷུང་བཞག་སེ་ཁེན་ན་ལྷུང་སྤོ་ཁེན་ན་མ་ན་ཧྲན་མ་ན་ཤེད་ཅན་ཡོངས་པ། དེ་ནས་ཁོང་གྲུ་གཟིངས་ངུན་ཤིག་ཤིག་ཡོམ་ཡོམ་ཅོས་ནས་སྒུལ་འཇིགས་མ་ན་མི་ཚང་མ་ཀུ་ཅོ་བིང་། ཡ་དེ་ནས་ཁེན་ན་དེ་ཡ་སང་མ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 ་ལྷུང་དྲག་ཡོངས་པ། དེ་ནས་ཁོང་གི་གྲུ་གཟིངས་ཕོ་ཁེན་ན་མ་ལག་ལོག་ཆུའི་ནང་སྐྱོད་པ་སང་ན་ཨ་བ་ལེ་དེ་རྐྱེན་ངན་པའི་ནང་སྐུ་གཤེགས་ཀྱག་ཉེ་རང་ལེ་གྲོངས་སོང་ཀྱག། གྲོངས་པ་སང་ན་ད་ཨ་མ་ལེ་ཕི་ཡ་ཁེན་ན་མ་སྡུག་བསྔལ་བསམ་གྱིས་མི་ཁྱབ་པ་བྱུང་། ཁོ་རང་བཞིན་ནི་ཡིན་ནོག། ཁོང་རང་མི་མགོ་གསུམ་མེ་ནི་ནང་ཡོད་མེད་དེ་ན་དེ་ནི་ནང་ཡོད་དོ་མེད་དོ། ཨ་བ་ལེ་ཁོ་རང་པོ་གྲོངས་པ་སང་ན། དེ་ནི་མ་ཨ་མ་ལེ་འོ་བརྒྱལ་མ་ཧྲན་ཏེ་སྐྱོད་ཀྱག། ཡིན་ནའང་ཨ་མ་ལེ་ཁེན་ན་ཁོང་རི་ཕྲུ་གུ་ག་བོ་ཁེན་ན་མ་ན་ཕྲུ་གུ་མ་འབྱོར་ར། མ་མང་པོ་ཡར་དཀོན་མཆོག་མཆོད་པ་མར་ངན་སློང་ལ་སྦྱིན་པ་འཕགས་པའི་དགེ་འདུན་ལ་བསྙེན་བཀུར་ཞུས་སེ། དེ་ནས་གནས་མཇལ་ས་ལེ། དེ་ནས་ཚོགས་བསོད་ནམས་བསགས་སེ། མ་དེ་ཟུག་མ་ན་འོ་བརྒྱལ་མ་མང་པོ་བསྣམས་སེ་མི་ནི། དེ་ནས་ཁོང་ཕྲུ་གུ་མ་འབྱོར་ར་ཡིན་པ་ས་ཕྲུ་གུ་མ་རིན་ཅན་ཡིན་ཀྱག། བུ་ཚ་གཅིག་གཅིག་མི་ནི་མེད་ཀྱག་ཉེ་རང་ཆུང་ངུན་ཡོད་ཀྱག། ལོ་7-8་ཅིག་མི་ནི་མེད་ཀྱག། སྐྱོད་པ་སང་ན་ད་ཨ་བ་ནི་གྲོངས། ཨ་བ་ལེ་སྔ་ན་བསགས་མཁན་ནི་ཚོང་རྒྱུ་ནོར་ཚང་མའང་ཁོ་ཀུ་ལེ་ཀུ་ལེ་ཡང་ཚོང་ཅོ་མ་ཅོ་ཡང་ཨ་ཟུག་ཞིག་ཅོ་མ་ཅོས་པ་སང་ན་ཀུ་ལེ་ཀུ་ལེ་ཟ་དིན་ཟ་དིན་ཟ་དིན་ནི། དེ་ནས་ཙ་པིག་གི་ཁོང་ཁེན་ན་རྒྱུ་ནོར་དཔལ་འབྱོར་རི་ཐོག་ན་ཁེན་ན་ཕམ་པོ་ཕ་མ་ཕ་མ་ཕ་མ་སྐྱོད་དིན་སྐྱོད་པ་ཡིན་ནའང་ཕྲུ་གུ་ཁེན་ན་ཨ་མ་ལེ་མ་གཅེས་པ་ཡོད་ཀྱག་ཡོང་དགོས། ཨ་མ་ཙོགས་ང་ཏང་ཁེན་ན་ཕྲུ་གུ་གཅེས་པ་ཅོ་མཁན་ཅིག། ཨ་མའི་སྐུ་དྲིན་ཅིག། ཨ་མ་སང་ཁེན་ན་འཇིག་རྟེན་ནི་ན་ཁེན་ན་བྱམས་ནང་སྙིང་རྗེ་ཅན་ཅིག་རང་གི་ཕྲུ་གུའི་ཕི་ཡ་སུ་ཡོང་ཅན། སྐྱོད་པ་སང་ན་ཅི་རྒྱུ་ནོར་དཔལ་འབྱོར་ཡིན་ན་ཕ་བུ་ཕྱ་ནང་ཁོང་རི་ཕྲུ་གུ་ལ་ཁེན་ན་ ཅི་ཟ་ཅི་ལོམ་ཅི་གོན། དེ་ནས་མཐོ་པོ་མར་བདེ་མོ་སྐོན་ན་ཙ་སྐྱག། དེ་ནས་ཟན་ཞིམ་པོ་སྟེར་ར་ཙ་སྐྱག། མ་ན་འབྱོར་བཅུག་སེ་ལྡན་བཅུག་སེ་ཨ་མ་ཁོ་རང་བརྩོན་འགྲུས་བཅོས་སེ་རང་གཟུགས་པོ་བ་དེ། དེ་ནས་ཕྲུ་གུ་ལ་ཁེ་ན་མ་རིན་ཅན་ན་མཉམ་པོ་ཧྲ་ལེ་བོར་པ། ད་ཕྲུ་གུ་ཆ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 ེ་ནི་ཡ་དེ་ནས་ཁོ་གཞན་ཕྲུ་གུ་ན་མཉམ་པོ་ཤང་སྤར་ཙེ་ཡ་སྐྱོད་ཙ་ན་ཡ་དེ་འོ་ལ་ཁེ་ན་ང་ཏང་ཁྲོམ་བག་སྟོན་ལ་སྐྱོད་ཙ་ན་ཡ་ང་ཏང་ཁེ་ན་ཀ་རུ་ཡིན་ནང་ཚང་མ་ཁེ་ན་ཨ་བ་ལེ་ན་མཉམ་པོ་ཡོང་འདུག། ང་ཞི་ཨ་བ་ལེས་ཕ་ལན་ཅིག་བཅོས། ང་ཞི་ཨ་བ་ལེས་འདི་ཟུག་ཞིག་ཟེར་ནག་པ། ང་ཞི་ཨ་བ་ལེས་ཁྱོངས། ང་ཞི་ཨ་བ་ལེས་ཁེས་ཟེར་རེ་ཟེར་པ་སང་ན་ཕྲུ་གུ་ཚང་མ་ཨ་བའི་རང་ཟེར་འདུག། མ་ན་ཚང་མ་ཨ་བ་འདུག། ང་ཨ་བ་མ་ན་འདུག་མ་འདུག་འདུག་མི་འདུག་ཏུ་ཅི་ཡིན་པི་ནས་བསམ་སེ། དེ་ནས་ཕྲུ་གུ་ཁེ་ན་མ་ན་ཨ་མའི་ལོགས་ལ་ཡོང་སེ་ཨ་མ་ལེ། ཡང་ཕྲུ་གུ་ཚང་མ་ལ་ཁེ་ན་ཨ་བ་འདུག། ང་ཨ་བ་མེད་མཁན་ཅིག་ཅི་ནོག་མ་ན། ཅི་ནོག་ངའི་ཨ་བ་སུ་ནོག། གར་སོང་ཀྱག་ཅི་སོང་ཀྱག་ཟེར་པ་ཅིག་ད་ཇུ་ཇུ། ཨ་མ་ཚོ་རེ་ཇུ་ཇུ་ཨ་མའི་སྙིང་ཨ་མའི་མིག། དེ་སྤེ་ར་མ་ན་མ་ཟེར། དེ་སྤེ་ར་ག་ཟེར་ན་ང་མ་ན་སྙིང་ལ་མདའ་ཕོག་པ་ཙོགས་ལ་ང་སྡུག་བསྔལ་ཡོད་ན། ཁྱེད་རང་དེ་སྤེ་ར་མ་ན་མ་དྲིས་ཧེ། དུས་ཤིག་ག་ལ་ད་ནས་ཁྱེད་རང་ཆེན་མོ་སོང་ཟེར་དྲིས་ན་ང་ཅི་ཚང་མ་ཁྱེད་རང་བཤད་དིན། དག་ས་མོ་ཁྱེད་རང་དེ་སྤེ་ར་ཀ་མ་ན་ཨ་ཟུག་མ་བཏང་། ཁྱེད་རང་ཁྱེད་ནང་སློབ་སྦྱོང་བཅོ་བ་སོང་། རྒན་ནི་ལྷབ་གསུང་བ་མཛད་མཁན་ནི་ཆོས་ནང་ཡི་གེ་ནང་དེ་ཚང་མ་ལ་ཁྱེད་རང་དོ་སྣང་རྒྱལ་ལ་བཅོས། ཁྱེད་རང་རྒྱལ་ལ་ཆ་བཅུག། དེ་ནས་ཁོ་རང་དུས་ཤིག་སླེབས་པ་ཅིག་ང་བཤད་དིན་ཟེར་རེ། ད་ཕྲུ་གུ་མ་ན་ཨ་མ་འདི་ཟུག་སོང་ཨ་ཟུག་སོང་མ་ཟེར་ར། ལྷུས་སེ་ལྷུས་སེ་ལྷུས་སེ་བོར་པ། ད་ཁོ་ཕྲུ་གུ་ཁྱེད་ནང་ཁོས་ད་དཔེར་ན་འདི་དྲི་བ་ངའི་ཨ་བ་སུ་ཡིན་ཀྱག། དེ་བོ་ཡོད་ཚར་བ་ན་ཕ་ལ་ཡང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 ་དྲིན་དྲིན་འདུག་སེ་འདི་ཟུག་བཅོས་ནི་ལོ་17 18 ཅིག་སོང་། ཕྲུ་གུ་ཆེན་མོ་སོང་པ་སང་ན། དེ་ནས་ཞག་ཞིག་འུ་བ་ཐུག་སེ་དེ་ནས་ཨ་མ་ལེས་ད་ཁྱེད་རང་བཤད་དིན་ད་དག་ས་ཆེན་མོ་སོང་ཟེར་ནོ། བཤད་ན་འགྲིག་ག་སོང་ང་། དེ་ནས་ཁྱེད་རི་ཨ་བ་ལེ་འུ་ཟུག་མ་ན་མི་བཟང་པོ་ཡོད་པིན། མ་ན་སྐད་གྲགས་ཡོད་པིན། མི་ཚང་མ་ནང་མཐུན་མོ་ཡོད་པིན། མ་ན་མི་ཚང་མའི་བརྩེ་བ་དང་བྱམས་པ་མ་ན་རིན་ཅན་ཡོད་པིན། དེ་ནས་ཨ་བ་ཚོང་དཔོན་མ་ཆེན་མོ་ཡོད་པིན། ང་ཏང་རྒྱུ་ནོར་ཕུན་སུམ་ཚོགས་པ་ཡོད་པིན། ཨ་བ་ལེ་ཚོང་དཔོན་ཡིན། ཨ་བ་ཁྲི་རྒྱ་མཚོ་ཆེན་མོ་ག་ལེ། དེ་ནས་གྲུ་གཟིངས་སི་ན་ཁེ་ན་ཡང་ཡུལ་ཡང་གླིང་ཡང་གླིང་ཕྲན་ཀུན་ལ་ཁེ་ན་ཚོང་ང་སྐྱོད་དེ་པིན། འོ་དེ་ཙ་ན་ཁེ་ན་ལྷུང་མ་མང་པོ་ང་ཏང་ཁྲི་རྒྱ་མཚོ་ཆེན་མོའི་ནང་ལྷུང་ལངས་སེ། དེ་ནས་ཁོང་གི་གྲུ་གཟིངས་པོ་ཁེ་ན་མ་ལག་ལོག་དེ་ན་ཁེ་ན་ཨ་བ་ལེ་ཁེ་ན་ཆུའི་ནང་སྐྱོད་དེ་དེ་ཙ་ན་སྐུ་གཤེགས་པིན། དེར་གཤེགས་པ་སང་ན་ཨོ་ཧོ་ཨ་མ་ན་དེང་སག་པ་ང་མ་ན་བཤད་མ་བཤད། ང་ཏང་མ་ན་ངལ་བ་ཅན་འདུག། ཟ་རྒྱུ་མི་འདུག། འཐུང་རྒྱུ་མི་འདུག། མ་ན་དེ་ཙམ་ཨ་ཟུག་མི་འདུག་བསམ་སེ་ང་མ་ན་ཡོད་འདུག། ང་ཏི་ཨ་བ་ལེ་དེ་ཙམ་དྲག་པོ་ཡོད་ཀྱག། དེ་ཙམ་སྐད་གྲགས་ཡོད་ཀྱག། དེ་ཙམ་ཚོང་དཔོན་ཆེན་མོ་ཡོད་ཀྱག། དེ་ཙམ་ནོར་ལོངས་སྤྱོད་ཕུན་སུམ་ཚོགས་པ་ཡོད་ཀྱག། དེ་ཚོ་ང་ཏང་གོ་མ་ན་བཅོ་དགོས་ཤག་ནོག། མ་ན་ཨ་བ་ལེ་ལས་པོ་ཕ་ལས་པོ་མ་ན་ང་བཅོ་སེ་མེད་ནི་མ་ན་འདུག་ཅ་མེན། ད་ཐག་ཆོད་དེ་རིང་ན་ཕ་ལ་མ་ན་ང་མ་ན་ཚོང་བ་ཆ་ཅན་མ་ན་ཁྲི་རྒྱ་མཚོ་ཆེན་མོར་ག་ལེ་གྲུ་གཟིངས་སི་ན་བཞུགས་སེ་ཚོང་བ་ཆེན། མ་ན་རེས་པ་ཅིག་ད་ཨ་མ་ཁོ་རེ་ཇུ་ཇུ་ཆག་ཚ་ཁྱེད་རང་འདི་ཟུག་མ་ན་མ་ཟེར། ཡང་ན་ཟེར་རེ་ད་རང་མགྱོགས་མ་ན་ད་མགྱོགས་ཟེར། ང་ཨ་བའང་ཡང་ཡང་ན་ཟ་ནང་འདུག་འཐུང་ནང་འདུག་པ་ད་མགྱོགས་ཟེར་རེ། ཨ་བ་མ་ན་ཧ་མ་གོ་ཨ་ཁྱེད་རི་ཨ་བ་ལེ་ཁེ་ན་སྐྱོད། སྐྱོད་དེ་ཡུལ་ལ་ཐུག། ཡུལ་ཟུག་རྐྱེན་ངན་ནང་ཐུག། ཨ་བ་ལེ་ཁེ་ན་སྐུ་གཤེགས་གྲོངས་མེད་མཁན་སོང་། ད་དེ་ཙོགས་ལ་ཁྱེད་རང་ཆེ་ད་ངས་ཅི་ཡོད་ཡོད་ད་ཡོད་ད་ཟེར་རེ། ངའི་མིག་ངའི་སྙིང་། ཁྱེད་རང་ཕྲུ་གུ་གཅིག་གཅིག་ཡིན་ནོག། ཁྱེད་རང་དེ་ཙོགས་ལ་རྐྱེན་ངན་བར་ཆད་ཅིག་དེ་ཟུག་ཞིག་ན་ཐུག་སེ་མེད་མཁན་ཆ་ན་དེ་ནས་མ་ན་ང་ཁེ་ན་མི་ཚེ་ཁོ་རང་མ་ན་ཅང་མེད་མཁན་སོང་མ་ན། དེ་ནས་ང་སོན་ཏེ་ཡ་ཁེ་ན་ཤི་མཁན་ནང་ཙོགས་ཆ་ཆ། དེ་ཕི་ཡ་དེ་སྤེ་ར་མ་ན་མ་བཏང་ད་དེ་ཁྲི་རྒྱ་མཚོ་ཆེན་མོའི་གྲུ་གཟིངས་ནང་དེ་ཚང་མ་ཡ་ཆ་ཆ་ད། ང་ཏང་མང་ཉུང་ཡོད་མཁན་ནི་ས་གཞི་རྡོ་རྒྱ་ཙག་དེ་ཚང་མ་བ་དེ། དེ་ནས་ང་ཏང་ཁེ་ན་ང་ཏང་གྲོད་པ་འགྲངས་ཤ་ནོག། ཤུར་པ་བྲོ་ཤ་ནོག། ཅང་སྟོ་ཅང་མེད་ནོག། དེ་ཚོང་ཆ་ཆ་སྤེ་ར་མ་ན་མ་བཏང་པ། འོ་མེན་མེན་འདི་ཟུག་མ་ན་རེ་བ། ང་ཁེ་ན་མ་ན་ཨ་བ་ལེ་ཁོ་རང་འདི་ཙམ་ཕྱུག་པོ་ཡོད་དེ་ང་ན་ཨ་མ་རང་འདི་ཟུག་ངལ་བ་ཅན་ལ་འདུག་སེ་ཨ་བ་ཕྱུག་པོའི་ཕྲུ་གུ་ང་ངལ་བ་ཅན་ཅི་ཡ་ཆུ། ང་ཐག་ཆོད་དེ་ཨ་བ་ཤོ་ཀ་ནས་ལས་པོ་ཅོ་ཅན་མ་ན་ཚོང་པོ། ཕ་ནོར་བུ་ཡི་ལེན་པ་ཐེ་ཚོམ་མེད་ཟེར་རེ། ང་ཞིག་རྒྱ་ནས་ཁེ་ན་ང་མ་ན་བདེ་མོ་ཞིག་ན་སུང་བས་ན་མ་ན། ཨ་བ་ཅི་ཅོ་ཀ་ནི་ནོར་ལོངས་སྤྱོད་ཚང་མ་ང་ཐོབ་དགོས་ཤ་ན། ཨ་བའི་ཕ་ལས་པོ་ཁེ་ན་ཕྲུ་གུ་ཅོ་ཅས་པོ་ཁེ་ན་མ་ཁག་ཅན་ནི་ནོག་ཟེར་རེ། མོལ་འདུག། དེའོ་ང་ཅོ་ཅན་ད་ཨ་མ་རང་དེ་ན་ཨ་མ་ན་དགག་བྱ་མ་ན་མ་བཏང་མ་ན། དོ་སང་ཨ་མ་ན་ཁེ་ན་ད་ང་ཚོང་བ་ཆ་ཆ་ཚེ་གྲ་སྒྲིག་ཅོས་མ་ན། ད་ཀི་ཙོས་ད་ཕེས་དེ་མ་ན། ང་མ་ན་ཚོང་བ་སོང་སེ་མེ་མ་ན་འགྲིག་ཅ་མི་འདུག་པས་པད་རང་རྒྱལ་བཏང་པ་ཨ་མ་མ་ན་ཕྲུ་གུ་ལ་ད་ཇུ་ཇུ་ཨ་མ་སྐོར་རེ་མ་ན་ད། ཨ་བ་ལེའང་མེད་མཁན་ངའི་མདུན་པ་ལ་ཁྱེད་རང་གཅིག་གཅིག་ཡིན་ནོག། ད་ཁྱེད་རང་ཆེ་ལ་འདེ་རུ་ཁྱེད་རང་ འདི་ན་དེ་རིང་ནང་ན་བིང་མ་ན་བཏང་སང་ཅིག་དཀོན་མཆོག་གི་བཀའ་དྲིན་ལ་ལོག་སེ་སླེབས་ནང་དེ་སླེབས་སླེབས་ཚག་པ་ངའི་སེམས་མ་ལ་ལུས་ཤ་མི་འདུག། ང་མ་ན་སེར་ཀ་ཁོང་ཁྲོ་ན་མཉམ་པོ་འདུག་ཆ། དོ་སང་ཁྱེད་རང་ངའི་མིག་གི་མདུན་པ་ལ་འདུག་ཨ་མ་ཁོ་རེ་མ་ན་མ་ཆ་ད་མ་ན་དེ་བོ་དེ་ཚོང་སྤེ་ར་མ་བཏང་འདུག་པ། མེན་མེན་མེན་ང་སོང་སེ་མེན་འགྲིག་ཆ་མི་འདུག། ཨ་མ་ན་རེ་མ་ཅོ་ཡ་མེད་དེ་ཚང་མ་དེ་ག་ལ་མེད་མ་ན། ཕེ་ཏོག་ཕ་ལན་ཏོག་ཕི་སྟན་ཏོག་མ་ན། ཨ་ཕ་ལན་ནིང་མི་ཀ་ན་བུ་ལོན་ཟུ་མ་སོང་། དེ་པེ་ནེ་ཁྱོང་ཏུ་ཁྱོང་ཨ་ཁྱོང་། དེ་ཚང་མ་གྲ་སྒྲིག་ཅོས་སེ་ང་ཁྱེད་ནང་མ་ན་ང་ཚོང་ང་བིང་ཆན་ཟེར་པ། མ་ན་ཟེར་རེ་མང་པོ་ངེ་རང་རྒྱལ་བཏང་། ད་ཁོ་རང་དེ་ཚང་མ་བང་བཏང་སུའི་ཀ་ན་པེ་ནེ་སྐྱིས་སེ་སུའི་ཀ་ན་ཡང་ཅ་ལག་རེ་སྐྱིས་སེ་སུའི་ཀ་ཅི་ཏོང་སྐྱིས་སེ། དོ་བ་སེ་ཡང་མ་ཚོང་དཔོན་ཆེན་མོ་ན་མཉམ་པོ་འབྲེལ་བ་ཅོས་སེ། དེ་ནས་ང་ངེ་རང་ན་མཉམ་པོ་ཁྲིད་དེ་ཁྱེར་རྒྱུ་ཡོད་ཟེར་རེ་ཁོ་སྤེ་ར་བཏང་སེ་མ་ན་གྲབས་སྤྲོ་ཅོས་སེ་གྲ་སྒྲིག་ཁོ་རང་ཁྲིག་ཅོས་སེ་ཐག་བཅད་དེ། དེ་ནས་ཨ་མའི་ཀ་ལོག་སེ་སླེབས་པ་སང་། དེ་ནས་ཨ་མ་ཕྲུ་གུ་ཟེར་རེ་མང་པོ། ཨ་ཀ་སོང་འུ་བ་ཐུག། དེ་ནས་ཨ་མ་སང་དེ་རྒྱག་སེ་ད་ཅི་ཏོང་རེ་ཕེ་རེ་ད་ཀི་རེ་དེ་ཟུག་རེ་ཁ་ཟ་ཟེ་རིག་རེ་ཅི་དགོས་ཤ་ཡོད་མཁན་ན་དེ་ཚང་མ་ཅོས་སེ་དེ་ནས་ཁྱིམ་མཚེས་ཡང་ན་རེ་ཤེས་མཁན་རེ་རྒན་དྲུང་རེ་ཀ་ན་པེ་ནེ་རེ་ཡང་གསོ་དེ་ཅི་བུག་ཕྲུ་གུ་མ་ན་འགྲིག་མ་འགྲིག་མ་ན་ཧ་མང་པོ་ཉན་མེན་ཁ་མི་ཆོག་ཁ་མེད་སོང་སེ་འུ་བ་ཐུག་སེ་དེ་ནས་དེ་ཚང་མ་སྦུ་ནས་ད་ཅོས་སེ་ན། ད་ཐོ་ར་ལ་ཆ་ཅན་ཟིན་པ་ཅི་ཚང་མ་ཁུ་རེ་པད་ནང་ན་བིང་ཆ་ཆོས་པ། ཡང་ཨ་མའི་མ་ན་སེམས་མ་ན་མ་བདེ་ཡིན་ན་ལི་མ་ན་མེན་ད། ད་མ་ན་ངའི་སེམས་བདེ་ཡ་མི་འདྲ་འདི་ཕྲུ་གུ་ལ་མ་ན་ནོར་རེག་ཆ་ཆ་ནས་མ་ན་རྒྱལ་ལེག་ཆ་ཆ་སི་ཡིན་ན་ངའི་སེམས་པ་མ་ན་དྲག་ཧྲན་ཏེ་ལངས་ཟེར། མ་ན་ཕྲུ་གུ་མ་ཆ་ན་རྒྱལ་ང་ཆ་མི་བཅུག་བསམ་སྟེ། མ་ན་འུ་བ་ཐུག་སེ་སྟིང་ནང་། དེ་ནས་ཨ་མ་རང་རྒྱལ་བཏང་སེ་ཨ་མ་ཁོ་རེ་ཇུ་ཇུ་ལ་ད་ཁྱེད་རང་མ་ན་མ་ཆ་ཇུ་ཇུ་ང་ད་རུང་ཟེར་ན། ངའི་སེམས་མ་ན་བདེ་ཆ་མི་འདུག་ཁྱེད་རང་མ་ཆ་ཇུ་ཇུ་ཟེར། ང་ཀུ་ཅོ་མ་བཏང་ཨ་མ་ན་དོན་དག་མེད་མཁན་མ་ཟེར། ཨ་མ་ར་མ་སྒག་སྐྱིལ་བཏང་འདུག་ང་། ང་མ་ན་ཆར་པོ་ཤོག་ད་ཕ་ནོར་བུ་ཡི་ལེན་པ་ཐེ་ཚོམ་མེད་མ་ན་ཨ་བའི་ལས་པོ་ང་སང་ཅོ་ཆ་མ་ན་ཁག་ཅན་ཡིན། ང་མ་ཕྱུག་པོ་ཡོད་ངེས་འདྲ་མ་ན་ཆེད་མ་ན་ཨ་མ་ན་རེས་པ་མ་ན་ཨ་མའི་ཁ་མ་ཡན་ཡིན་ན་ལི་དོ་སང་མ་ན་ཨ་མ་ཁ་ཀེ་ལ་ལོག་ཨང་བཏང་བཏང་པ་སང་ན་ཆེད་དེ་རེ་ཇོ་ལ་ན་རྒྱ་ས་ཁུ་རེ་བིང་པ་སང་ན་ཨ་མ་ཇུ་ཇུ་ལ་ཨ་མ་ཁོ་རེ་ངའི་སེམས་བདེ་མི་འདུག་པ་མ་ཆའང་ཟེར་རེ་བ་ཏང་འཇུག་ལེབ་ཟེར་ཡང་ནོག་པ་ཁོ་སེ་འཇུག་ལེབ་པོ་ལ་འཐམས་སེ་ཇུ་ཇུ་ཨ་མ་ཁོ་རེ་མ་ཆ་ཟེར་པ་སང་ན་ཨ་མ་ན་ཕུད་དེ་མ་ཕུད་དེ་ད་མེད་ང་ཆ་ཆ་ཟེར་དུས་ལ་སླེབས་འདུག་ཟེར་པ་ཨ་མ་སྤད་མ་ཕུད་དེ་བ་པ་ཨ་མ་ཤ་ལ་ལ་ཤལ་འཇུག་ལེབ་པོ་ན་རག་སེ་དུས་དེ་ཁྱེར་པ་སང་ན་ངེ་ན་དུས་དེ་ཁྱེར་སྒོའི་ཀ་སླེབས། སྒོའི་ཀ་སླེབས་པ་ཅི་ང་ཏང་དེ་སྒོའི་ཡོག་གི་ཤིང་པོ་ལ་མ་ལྟེམ་ཟེར་ཡང་ནོག་པ་ལ། དེ་མ་ལྟེམ་པའི་ཀ་སླེབས་པ་ཅི་ཨ་མ་མ་ལྟེམ་པོ་ལ་རྐང་པ་ར་དེ་ནང་འཇུག་ལེབ་པོ་ལ་འཐམས་སེ་ཨ་མ་ཁོ་རེ་ཇུ་ཇུ་མ་ཆ་མ་ན་ངའི་སེམས་བདེ་ཡ་མི་འདུག་ཟེར་པ་ཅིག་ཨ་མ་ན་ཏར་དེ་མ་ཕུད་དེ་ད་མེད་དེ་ངའི་དེ་འཇུག་ལེབ་པོ། དོན་དག་མེད་མཁན་ནི་སྤེ་ར་མ་བཏང་མ་ཨ་མ་ན་མ་ན་ང་ཁྱེད་ནང་མ་ན་ངན་འདུག་ཨ་མ་ན་མ་ན་རང་རྒྱལ་འདུག་ཨ་མ་ན་ཐད་མཁན་མེད་ནི་མ་ན་ང་ཐད་མཁན་མ་ན་ཅོ་མི་བཅུག་ག་ང་སོང་སེ་བན་འགྲིག་ཆ་མེད་དེ་མ་ཕུད་དེ་ད་མེད་འཇུག་ལེབ་པོ་ཟེར་པ་སང་ན་ང་མ་ན་སེམས་བདེ་ཡ་མེད་ན་ཕུད་ད་མེད་ད་མེད་ཅོ་ང་ཆ་མི་བཅུག་ཟེར་པ། ཕུད་ན་ཕུད་དེ་མ་ཧེ་ཨ་མ་ན་རྒྱལ་ལ་མི་ཆ་ཟེར་པ། ཨ་མ་མ་ཕུད་པ་སང་ན་ཀོར་ལོག་སོང་སེ་ན་ཨ་མའི་གོས་ན་རྡོག་ཆུང་ཅིག་ཅིག་ཅིག་བཏང་སེ་མེད་ན་ལི། བཏང་པ་ཅིག་པད། ཨ་མ་དེ་ཀ་བེ་ཧོས་སོང་མ་ན། ཨ་མ་ཁྱེད་ན་རྒྱལ་ཡ་ཁོ་ཁྱེད་ན་ཕྲུ་གུ། ཨེ་ནེ་འོ་དེ་སོང་པོ་ན་དེ་ཚང་མ་ནང་རག་སེ། ཨེ་ནེ་སོང་པ་སང་ན་ཚོང་བ་སྐྱོད། ཚོང་བ་སོང་པ་སང་ན་ད་ཁྲི་ཆེན་མོ་རྒྱ་མཚོའི་ན། ཁྲི་རྒྱ་མཚོ་ཆེན་མོའི་ན་ད་གྲུ་གཟིངས་སི་ན་བཞུགས་སེ་ཁོ་སོང་པ་སང་ན་ད། ཞག་མང་པོ་སོང་སེ་སྟིང་ན་དེ་ནས་ཡང་དེ་འདི་གི་ང་ཏང་ད་ཅི་ཟེར་ནོག་མདོ་ལ་ང་ཏང་ཨའི་ལེན་ཟེར་ནོག་པ་ལ་ཡ་ཇ་ཟི་ར་ཟེར་ནོག་པ་ཡང་འདི་ཚོ་ཡུལ་ཅིག་ཡིན་ན་ས་ཁྲི་རྒྱ་མཚོ་ཆེན་མོའི་གཞུང་ཡང་ནུར་ཡུལ་ཅིག་ཡོད་པ་ད་འདི་ག་ཁྱེད་ནང་རྒྱན་ཆ་ནང་ནོར་བུ་ནང་གཡུ་ནང་མུ་ཏིག་ནང་འདི་ཚོ་ཡི་རིགས་མ་མང་པོ་ཐོབ་པ་ནོག་ང་ཏང་འདི་ག་ཁྱེད་ནང་འདི་ཡུལ་པི་ན་ཅིག་ཞག་ཁ་ཅིག་འདུག་ག་རྒྱལ་ཟེར་པ་སང་ན་ཐིག་རག་ཟེར་པ་ཡ་ཁོང་དེ་ན་བབས། བབས་པ་དེ་ནས་ཁོ་ཁྱེད་ན་ཁོ་རྒྱུད་འདི་ན་ཅི་ན་ཚོང་བཏང་ཆ་ལ་ཁོ་མང་ཅན་ཡོད་ཀྱང་ངེ་ན་ལེ། པད་ཚོང་བཏང་ཆ་ལ་ང་ཅན་ཡོད་དེ་ཁོ་ཚོང་བཏང་སེ་དོ་བ་སེ་མ་ན་མང་ཉུང་ཁུ་རི་པེ་ནེ་ཁྱོང་མཁན་མ་དེ་ཚང་མ་ལ་ཨ་ཟུག་ཅོས་སེ་ཕར་ལེན་ཚུར་བཏང་བཏང་སེ། དེ་ནས་མུ་ཏིག་ཟེར་ར་ཙོགས་བྱུ་རུ་གཡུ་བྱུ་རུ་མུ་ཏིག་ཟེར་ར་ཙོགས་རིན་པོ་ཆེ་རིགས་ནང་དེ་ཟུག་མ་མང་པོ་ཁོ་ཉོས་སེ་པ་སང་ན་ད་དེ་ན་ཚོང་པ་མ་ན་མང་ཚ་ཅིག་མ་ན་ཡ་ད་མ་ན་ང་ནི་ཡ་ཁོམ་ཁོ་ལོང་ཟེར་ཆ་མེད་ན་ང་ད་འགྲིག་ང་ཙམ་ཅིག་དགོས་ཤོག་ངས་སྟོབས་ཡོད་ཚོང་བཏང་ཆ་སེ་དོ་ནང་བཞིན་མ་ན་ང་ནི་འགྲིག་ད་མ་ན་ད་འདི་ག་ན་ལོག་བན་ཟེར་པ་དེ་ན་ཚང་མ་མ་ན་ལོག་གར་རྒྱལ་ད་མ་ན་ཐད་ཐད་སོང་མ་ན་ཅི་ཚང་མ་འགྲིག་ཡིད་ཚིམ་པོ་སོང་མ་ན། ཅི་ཚང་མ་ཐོབ་རྒྱ་ཚེག་མེད་ནི་ཅིར་དགོས་ཚེ་རྒྱ་ཚེག་ཆ་ན་འགྲིག་མ་ན། ལོག་གར་རྒྱལ་ཟེར་པ་སང་ན། ཁོ་ཨའོ་ཅི་ཟེར་ལོག་ཆ་ན་ད་རུང་ན། དེ་ག་ན་ལོག་ན་ཅི་ཟེར་མ་ན་དུ་ཅང་ཡིན་མི་ནོག། ད་རུང་ཅི་པ་ད་ཅི་ཡོད་དེ་ན་འོ་ལ་ཆ་ན་ད་རུང་ཅི་ཅི་ཡོད། ད་རུང་ད་ཆེར་སྐྱིད་ཡིན་ནོག། མ་ན་ལོག་ག་མི་རྒྱལ་ཟེར་རང་རྒྱལ་དང་ཨ་ཚང་མ་ང་ཅག་སང་ལ་ལམ་རྒྱུས་ཆུ་རྒྱུས་ཡོད་མཁན་ཡིན་ནོག། མ་ན་འགྲིག་སེ་ནོག། རྒྱ་ཚེག་ཆ་ན་ཁྱེད་རང་མ་ན་གོ་མ་ཡོང་སེ་ནོག། འགྲིག་སེ་ནོག། མ་ཆ་མ་ན་ཟེར་པ་ཚང་མ། མ་ན་ང་སོང་སེ་བན་འགྲིག་ཆ་མེད་ད་ངེ་ཆ་རང་ལོག་ན་ལོག། ང་འདི་ག་ན་འདི་ཐོབ་མཁན་ནི་ནོར་ནང་ཟངས་རིན་པོ་ཆེ་རིགས་གཡུ་བྱུ་རུ་མུ་ཏིག་མུ་མེན་ཅི་ཐོབ་མཁན་ནང་འདི་ཚང་མ་ཁུར་རེ། ཡང་ཡུལ་ཅིག་ཅི་ཡ་ཆད་ང་འདི་ག་ན། དེའུ་དུ་ཨ་ངུ་ལ་བཏང་སེ་དེ་ག་ན་ང་དེ་ག་ན་ཁེ་ནང་པེ་ནེ་མང་ང་ནེ་ནེ་ཏོ་ཁུར་རེ་ཡང་ཆེན། ང་མ་ན་ཨིད་ཚིམ་པོ་ཚོང་ཅོ་སེ་མེ་ནེ་ཨ་བ་ལེ་ནང་ཙོག་ཤོ་སེ་མེ་ནེ་ང་མ་ན་འགྲིག་ཆ་མི་འདུག། ཁྱེད་ཅག་རང་ལོག་ནང་ལོག་ང་ནི་མི་ལོག་ཟེར་ཏེ་ཡང་ཁོ་རང་རྒྱལ་བཏང་སྐྱག་ནེ་ན་བཏང་སྤེ་ཡ་ཁྱེད་རང་ཐད་དེ་ནི་ཅི་ཤེས། ང་ཅག་ནི་འདི་ག་ན་ལོག་བ་ཟེར་པ། དེ་ནས་ཡང་ཚོང་དཔོན་ཚང་མ་དེ་ག་ན་ལོག་སེ་སྐྱོད། ཁོ་ཁེ་ནང་དེ་ག་ན་ལོག་སེ་མ་ཆ་ཡང་གྲུ་གཟིངས་ཤིག་སུམ་བརྩེགས་ཙོགས་ཤིག་ཁོ་རང་དེ་ག་ན་ཉོ་སེ་ཡིན་ནང་ཡང་ཡ་རེ་ཡིན་ནང་ག་ཟུག་ཅི་ཐབས་ཤིག་ཅོ་སེ་ཡིན་ནང་དེའུ་ན་བཞུགས་སེ་ཡང་དེ་ཡུལ་བོ་ན་ཡང་ཁྲི་རྒྱ་མཚོ་ཆེན་མོའི་ནང་བབས་སེ། ཨེ་ནས་སོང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 ་ཁོ་སོང་པ་ཡང་ཡུལ་ཡ་སླེབས་ངེ་ན་ཁྲི་རྒྱ་མཚོ་ཆེན་མོའི་གཞུང་ད་ཁན། ད་དེ་ག་ཁེ་ན་ཡང་གསེར་གཡུ་བྱུ་རུ་མུ་ཏིག་བཻ་ཌཱུརྱ་ཟེར་ཁན་རིན་པོ་ཆེ་རིགས་ནང་ནོར་བུ་ཟེར་ཁན་རིགས་ནང་མ་ཚོང་མང་པོ་ཡོད་ཀྱག། ཡོད་པ་སང་དེ་ག་ཙ་པིག་ཡང་རྒྱུ་སྤེལ་ཅོ་སེ་འདི་ན་ཁྱེར་ཁན་ཨ་ལ་དང་ཨ་ན་ཡོད་ཁན་ཁོ་ནེན་དོ་བ་སྤ་ཁོང་ཚོང་མ་རྒྱལ་ལ་སོང་། ཚོང་དང་ཅ་ལ་ཁོ་དྲག་པོ་ཡོད་ཀྱག་ངེ་ན་ཁོ་ཡོད་པ་སང་ན། དེ་རེ་དེ་གང་ཡང་རྒད་པོ་རེ་དེ་ཟུག་རེ་ད་ཟེར་སྐྱག་འདི་ག་འཇང་ན་མ་ཀག་སྤོང་ཅན་ཁྱང་མ་ན། འདི་ག་འཇང་ན་མ་ཆ་ད་འགྲིག་སེ་ནོག་རྒྱ་ཚེག་པི་ཀ་ལོག་སེ་སོང་། ཡང་ན་མ་ཇི་ར་ནམ་བཟང་སོག་པོ་ཆ་ཅན་དེ་ནས་ཁྲི་རྒྱ་མཚོ་ཆེན་མོའི་ནང་ཁྱེར་ན་ལྷུང་མར་སོག་པོ་ལངས་ཅན། ལོ་ས་ཁྱེད་རང་རྒྱ་ལེགས་མི་ཆ། དེ་ག་ན་ལོག་ཟེར་པ་སང་ན་ཨ་ལོག་ཅ་ན་ཅི་ཟེར་ད་རུང་ད་ང་ཆེར་སྐྱིལ་མ་ན་ཅོས་སྐྱིལ། ད་རུང་དུ་ཅང་ཡིན་མི་ནོག་མ་ན། ད་རུང་ང་མ་མགོར་གོ་ཤ་རག་འདི་ག་ན་ཡང་ག་རུ་ཆ་ས་ཡོད་ཀྱག་པ་འདི་ན་ཡང་ཕ་ལང་རེ་ཡོད་ཀྱག་ཡོད་ད་འདི་ན་ཆ་རུག་ཚོང་པ་མང་པོ་ཟེར་རེ་སྐད་ཆ་དྲིས་པ་སང་ན། ཡ་ཁོ་དེ་གང་མ་སིམ་སང་ཡིན་ན་ལེ་ཡང་དེ་ག་ཚོང་རྒྱ་སྒྱུར་ཅིག་ཅོ་སེ་ཁོ་ཁེ་ནང་ཕར་ཁ་ནི་པེ་ནེ་ནང་དེ་ཚང་མ་ནོར་ལོངས་སྤྱོད་རྒྱ་ས་རེ་ཆ་ཁན་པོ་ཁུར་རེ་ནང་། ཡང་དེ་ག་ཡང་གྲུ་གཟིངས་ཤིག་ན་བཞུགས་སེ་ཡང་དེ་ག་ན་ཨ་ངོ་ལ་སོང་པ་སང་ན་ཡིན་ན་ལེ་ད་སོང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 ་པ་སང་ན་མ་ན་ཡུལ་མ་ན་མ་སླེབས་ད་མ་ན་ཡུལ་མ་ན་མ་ཐུག་མ་ཐུག་ཁོ་ཆེན་ཆེན་ཆེན་སོང་པ། ད་མ་ན་ཐག་རིང་ན་ཡང་ང་ཏང་ཁེན་ཏེ་ཡང་ཡུལ་ཞིག་ཙོགས་ཤིག་ཁྲི་རྒྱ་མཚོ་ཆེན་མོའི་གཞུང་ན་མཐོང་ཀྱག་ནས་ན་ལེ་མ་ན་ད་དེ་ཡུལ་བོ་མ་ན་སོ་སེ་ཡོད་ཀྱག་མ་ན་མ་ན་སྨུག་ཆིམ་ཆིམ་ཞིག་མ་ན། དེ་ནས་མ་ན་ཐག་རིང་ན་མ་ན་འོ་དང་མ་ཨ་ཟུག་མེད་ཁན་ཅིག་སྨུག་ཆིམ་ཆིམ་ཅིག་ཡང་མ་ན་སོ་སེ་མཐོང་པ་སང་ན་དེ་ལ་ལྟ་སེ་ཁོ་སོང་པ་དེ་ག་སླེབས། དེ་ག་སླེབས་པ་ད་དེ་ག་ན་ཁེན་ན་མ་ན་ནགས་ཚོགས་ནང་དེ་ཟུག་མ་ན་མང་པོ་མེད་ཁན་ཅིག་ཨ་དེ་ལ་དྭགས་སོགས་ཤིག་ཟེར་བ་ད་ག་འདི་ཟེར་མ་དེ་ཟུག་ཞིག་མ་ན་ཡུལ་ཞིག་ཡ་མཚན་ཅིག་མ་ན་ཉི་མ་ཁེན་ན་མ་དང་ཤན་མེད་ཁན་ཅིག་ཚ་ནང་མེད་ཁན་ཅིག་ཁ་བ་ཁོ་བེག་ཡོད་ཁན་ཅིག་ཡུལ་ཅིག་ག་སླེབས་པ་སང་ན་དེ་ཡུལ་བི་ན་ཁེན་ན་དེ་ན་ཟོ་རང་བཞིན་ནི་ས་ན་ཁེན་ན་ཡུལ་མ་ཆེན་མོ་ཡིན་ཁན་ཙོགས། སྔན་མེ་དུས་སུ་ཁེན་ན་ཞིང་ཙོགས། ཡ་ང་ཏང་ཁེན་ན་ས་ཙོགས་བག་ཙོགས་ཡང་ཡུལ་ཆེན་མོ་ཆེན་མོ་མང་པོ་ཚུགས་སེ་ཡོད་ཁན་ཙོགས། སྔན་མེ་དུས་ལ་ཡིན་ན་ཞིག་དྲལ་སོང་སེ་མེད་ཁན་ཙོགས། དེ་ཚོ་ཡུལ་འོ་དེ་དེ་ཡུལ་ཅིག་ཡོད་ཀྱག་ཡིན་ན་དེ་ག་ལེ། དེ་ནས་ཁོ་དེ་ག་ན་གྲུ་གཟིངས་སྤི་ན་བབས་སེ་དེ་ན་འགྲུལ་ལེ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 ་སོང་སོང་སོང་པ་སང་ན་མ་ན་མ་ན་མིག་ནང་མ་ན་མ་ཐུག། མིག་ནང་མ་ན་མ་ཐུག་པ་སང་ན་མང་པོ་འགྲུལ་ལེ་སོང་སེ་སྟིང་ན་ཨ་ཐག་རིང་ཞིག་ན་དེ་ནས་ཡང་ནང་ཅིག་མ་ན་མ་ན་ནང་ཅིག་ཅིག་ཅིག་དེ་ནང་པོ་ཁེན་ན་མ་ཐོན་པེག། དེ་ནས་མ་ན་ཡང་མ་ན་ང་ཅན་ཅིག་སྟབས་ཅན་ཅིག་ནང་ཅིག་མ་ན་ཡོད་པ་སང་ན་ད་ཐག་ཆོད། ད་དེ་ཡུལ་པོ་གང་མེ་ཁེན་ན་ཚོང་ཁང་པོ་ཁོ་རང་ཨ་ཡིན་ཐིག་འདུག། དེ་ན་ཚོང་ཁེན་ན་མ་རྒྱལ་ལ་ཡོད་ཐིག་འདུག། ད་དོ་ལ་ས་སེ་ང་ཆེན་ཙམ་སེ། ཁོ་དེ་ནང་ངི་མདུན་ལ་སླེབས་པ་ཅིག་ནང་པོ་ཁེན་ན་མ་ཐོག་མཐོན་པོ་ནང་མ་ན་ནང་ཆེན་མེག་ཨེ་ནས་ཡོད་ཀྱག་ཡིན་ན་ནི་མི་དེ་ཟུག་ཕི་ལོག་ན་ཅང་ཁོ་རང་མེད་ཀྱག། མེད་པ་སང་ན་དེ་ནས་ཁོ་ད་ཁོ་མདུན་ལ་སོང་སེ་ནང་མདུན་ལ་སླེབས་ཙ་ན་སྒོ་ཡོད་ཀྱག། སྒོ་ཙ་པིག་སེ་རེ་ཅོ་སེ་ཟེར་ཤ་མེད་ན་ང་ད་གང་མ་བཅུག་མ་བཅུག་ག་ཙ་པིག་བཅུག་སེ་དེ་ན་ང་ད་ཕེད་ཅིག་མ་བཅུག་ག་ཡོད་པ་སང་ན་དེ་སྒོའི་མདུན་ལ་སླེབས་ཡིན་ན། དེ་སྒོའི་མདུན་ལ་སླེབས་པ་ཅིག་སྒོའི་ནང་ཟུག་ཚིག་པ་ལྟས་པ་སང་ན་སྒོའི་ནང་ཅང་མི་དེ་ཟུག་ཅང་མེད་ཀྱག་ཡིན་ན། ཅི་ཡོད་ཀྱག་ཟེར་ན། འོ་དེ་ནང་ཆེན་མོ་ཁེན་ན་ཨི་རྩིག་པ་ན་ཨ་རྩིག་པའི་གཞུང་བ་ཁེན་ན་མ་མར་དུང་ཆེན་མོ་ས་ལ་ཡོད་ཀྱག་བཏང་སེ་ཡོད་ཀྱག་མ་ན་མར་དུང་ཆེན་མོ། ང་ཏང་དག་ས་བིམ་ཟེར་ཤ་མེད་ན། ཏོ་ཙོགས་སི་མར་དུང་ཆེན་མོ་ཡོད་ཀྱག། འོ་དེ་མར་དུང་ཆེན་མོའི་ཀ་ཁེན་ན་དེ་འདི་འཁོར་ལོ་ཙོགས་ཤིག་ཡོད་ཀྱག་ཡིན་ན་ལེ། ཀི་རི་རི་ཀི་རི་ཁོ་རང་འཁོར་རེ་ཀྱག་པད་མ་ན་ཁོ་རང་ དུར་རྒྱུན་མ་ན་བ་ར་ར་བ་ར་ར་བ་ར་ར་བར་ཟེན་ཀི་རི་རི་ཀི་འཁོར་རེ་ཀྱག། ཏེ་འཁོར་ལོའི་ཡོག་པོ་ལ་ཁེ་ན་མིག་བཅིངས་སེ་ཡོད་ཀྱག་ཉེ་རང་ནི་མིག། ཏེ་འཁོར་ལོ་འོ་དེ་མི་མགོའི་ཀ་ན་འཁོར་རེ་ཀྱག་ཉེ་རང་ནི་ཨི་ཟུག་ག་ཁོ་རེ་ན་ཀླད་པ་ནང་ཁྲག་ནང་ཅི་ཚང་མ་ཆ་ར་ར་ཆ་ར་མ་ན་པད་ཁོ་རང་ཨི་ཟུག་ག་ཕིང་ངེ་ཀྱག་མ་ན་མ་ན་ལྟག་པོ་ན་འཁོར་ལོ་འཁོར་རེ་མ་ན་མ་ན། པད་ཚེ་ཧང་སོང་ཀྱག་ཉེ་རང་ཁོང་མ་ན་ཏོ་མ་ན་རང་བཞིན་ཡང་འདི་ཡུལ་པོ་འཇིགས་འཇིགས་རིག་འདུག། མུན་ཐིབ་ཐིབ་ཅིག་འདུག་མ་ན། པད་ས་གཞི་རྡོ་སྐྱ་ཚང་མ་མ་ན་དམར་ཁོབ་ཁོབ་འདུག། ཡང་ན་ཉི་མའང་མེད་ཡང་ན་མཚན་མེད། ཡང་ན་མི་མ་ན་ཅིག་ཅིག་མི་འདུག། ཏུ་མ་ན་ཅང་མེད་ཚེ་འདི་ཡུལ་མི་ཡང་འདི་ནང་པོ་ཕྱིན། འདི་ནང་པའི་ནང་ཁེ་ན་མ་ན་འདི་རྡུང་མ་མ་རྡུང་པོ། མ་རྡུང་པའི་ཀ་འདི་འཁོར་ལོ་འཁོར་ལོའི་ཡོག་པོ་ལ་མི་བཏགས་སེ། ཨོ་འཇིགས་སེ་ཤི་ཆ་མ་ན། པེ་བོ་རེ་འཁོར་ལོ་འཁོར་འདུག་ལྟག་པོ་ན་འདི་སྡིག་པ་རེ་ཨི་གོ་ཡོད་ཀ་ནི་མི་ཁེ་ན་མ་ན། མགོ་ནང་ཀླད་པ་ནང་མེ་ནེ་མ་ནེ་ཁྲག་ནང་ཤེར་པ་ནང་ཚང་མ་ཁེ་ན་པྱུ་རུ་རུ་པྱུར་ཕིང་ཡོད་ཀྱག་ཉེ་རང་ནི་སྡིག་པ་ཚང་མ་ཁྱེར་བ་ཀྱག་པད་མགོའི་ཀ་ན་འོ་དོ་ཁོ་རེ། ཨེ་ནེ་ཀུ་ཅོ་ཀ་ལིང་ཐང་ཀྱག། པ་ཙ་ན་པད་ཁོ་དབང་ཆ་ཉེ་རང་ལེ་ལ་སེ་རྣམ་པར་སྨིན་པ་ནང་ཅིག་ནང་མ་ན་སྒོ་ཕེ་སེ་ནང་ནང་ངོ་ལ་སོང་སྟངས་ཀྱག་ཉེ་རང་ལེ། ནང་ངོ་ལ་སོང་སྟེ་མདུན་ལ་ཡུལ་དག་ཅོ་སེ་དུ་ཅི་བ་སེ་ནང་སུ་འདུག་ལྟས་པ་སུ་ཅིག་ཅིག་མེད་ཀྱག་ནང་པའི་ན། དེ་ན་མ་རྡུང་པོ་ལ་ལྟ་ཁ་ནི་འཁོར་ལོ། འཁོར་ལོའི་ཡོག་པོ་ལ་མི་མགོའི་ཀ་ན་ཁེ་ན་འོ་དོ་འཁོར་རེ་ཀྱག། ཀུ་ཅོ་ཀ་ལིང་ཐང་ཅོ་ཀྱག་མ། དང་པ་ཁོ་རྒྱ་ཁ་ལྟ་སེ་འདུག་པ་ཚེ་ཧང་སོང་པ། བན་ཅིག་ན་ཁེ་ན་གཟུགས་མེད་དེ་འདྲེག་ཡོང་ཟེར་མོ་ཉེ་རང་ལེ། གཟུགས་མེད་ཀ་ནི་སྒྲ་ཀུ་ཅོ་སྤེར་སྐད། གང་བཅིངས་པ་དེ་གྲོལ་བར་གྱུར་ཅིག། གང་གྲོལ་བ་དེ་བཅིངས་པར་གྱུར་ཅིག། ཟེར་ཀ་ནི་གཟུགས་མེད་དེ་འདྲེག་ལེབ་པ། ཨ་དེ་འཁོར་ཀ་ནི་དེ་རན་ཐག་ཙོགས་པོ་ཉེ་རང་ལེ། འཁོར་ལོ། པར་ཕ་རེ་ནང་ཁོའི་མགོའི་ཀ་ན་འཁོར་ཏག་པེད། ཁོ་རང་མ་ནེ་མ་ནེ་ཡས་པ་སང་ཏ་ན་གོ་ན་ཕ་ལ་ཤུ་རིང་ཚི་རི་ཚི་རི་ཀ་མ་ནེ་གོ་མ་པགས་པ་ཧྲ་ཕི་ཏེ་སྟིང་ན་པགས་པ་ཞོག། ཏེ་སྟིང་ན་ཁེ་ནང་འདི་རུས་པ་ཞོག། ཏེ་སྟིང་ན་ཀླད་པ་ཞོག། པ་ཁོ་ཀུ་ཅོ་ཀ་ལིང་ཅན་མི་བཟོད་ཅེས་སེ་སྡུག་བསྔལ་ན་ཉེ་བོ་པ་འཇིགས་སྐྲག་ན་ཉེ་བོ་ཀུ་ཅོ་དང་དུ་ཅི་མཐོང་སེ་ལོ་ང་དེ་བཏང་སོ་ཅང་ཉན་མཁན་མེད། ཡང་ན་མི་མེད། ཅི་བ་སེན་དོ་ལ་ཅང་ཁྱེད་རང་དུས་ཕི་ཡ་ཡིན་ཟེར་མཁན་མེད། ཁོའི་མགོའི་ཀ་ན་པད། ཅང་ཁོའི་ལ་ཅོ་རྒྱུ་མེད་ད་པད་བཅིངས་སེ། ཡ་འོ་ཡི་ཀ་ན་འཁོར་བ་སང་ན་ཨེ་ནེ་བན་ཅི་དུ་ཅི་སོང་ད་ང་དུ་ཅི་ནང་ཐུག། ཅི་སོང་ཟེར་ནས་བསམ་སེ་བསམ་པ་བཏང་སེ་པད་དེ་ཡོག་ན་ད་བསམ་བཏང་པ་ཅི་ཨེ་ནེ་ཁོ་བ་ཁེ་ན་ཅབ་ཨི་ཏུ་ཡོང་ཤག་ཉེ་རང་ལེ། ཨོ། ད་དུ་ཅང་མེན། དུ་ཁེ་ན་ང་ཨ་མའི་རྣམ་སྨིན་ཡོང་སེ། ངའི་ཨ་མ་ང་ཟུག་ང་མ་ན་ཁེ་ན་རིན་ཅན་ན་ཉེ་པོ་ཁ་ར་འོ་མ་ན་ཉེ་པོ་བལ་ཇམ་ཡུམ་བུ་ན་ཉེ་པོ་གོན་ལག་སྐོན། བརྩེ་བ་ནང་བརྩེ་དུང་ནང་ཉེ་པོ་ང་ཧྲལ། ཨེ་ནེ་ཨ་མ་ཁེ་ན་ང་མ་ཆ་ཟེ་བསླབ་བྱ་བཟང་པོ་སལ། ང་ཨ་མའི་ཁ་མ་ཉན། ཨ་མ་ལན་ལོགས། ཨ་མ་ངར་ངར་ཤུག་ཤུག་བཏང་། དེ་མ་ཚད་མ་ན་འཇུག་པའི་ཀ་ཨ་མའི་མགོའི་ནང་ང་རྡོག་ཆུང་བཏང་། ཡ་ད་དུ་ཅང་ཁོ་རང་མེན། དུ་ཁེ་ན་ཨེ་ནེ་ཨ་མའི་ཨ་མ་ཁེ་ན་ལན་ལོག་བཏང་མཁན་ན་ཨ་མ་རྡུང་མཁན་ནི་ཁེ་ན་ང་རྣམ་སྨིན་ཡིན་ནོག་བསམ་སེ་ཁོ་ཨེ་ནེ་ཁོ་དེ་ཀ་ན་ཁེ་ན་པད། འགྱོད་པ་ནང་སྐྱོ་སྣང་མ་དྲག་པོ་སྐྱེ་ཀྱག་ཉེ་རང་། ཨེ་ནེ་ཁོ་དེ་ཀ་ཁེ་ན་ད་པིག་ཁོ་སྨོན་ལམ་པོ་ཁེ་ན་མ་རྒྱལ་ལ་ལྟ་བ་ཉན་ཀྱག། ཡ་ད་སྐྱབས་གནས་དཀོན་མཆོག་གསུམ་པོ་ཁེ་ན་བླ་མ་བཀའ་དྲིན་ཅན་ཁེ་ན་སངས་རྒྱས་བཀའ་དྲིན་ཅན་ཁེ་ན་དམ་པའི་ཆོས་བཀའ་དྲིན་ཅན་ཁེ་ན་ལྷག་པའི་དགེ་འདུན་བཀའ་དྲིན་ཅན་ཁེ་ན་ད། ང་མ་ཤེས་པ་མ་རིག་པའི་དབང་གིས་ང་ཨ་མ་ལན་ལོག་བཏང་། ཨ་མ་ངར་ངར་ཤུག་ཤུག་བཏང་། ཨ་མའི་ཁ་མ་ཉན། ཨ་མ་ཁེ་ན་ཚེར་ཁ་བཏང་། ཨ་མ་ཁོང་ཁྲོ་སངས། དེ་མ་ཚད་ཨ་མ་ཁེ་ན་ང་རྡུམས། ཨ་མའི་མགོའི་ནང་རྡོག་ཆུང་བཏང་། འོ་དེ་རྣམ་སྨིན་པོ་ང་ཁེ་ན་འདི་ནས་ཀ་ཡོང་། ང་གཅིག་གཅིག་ནང་མཉམ་པོ་ལྟོ་ཙོགས་ལ་ཕ་མ་ལན་ལོག་བཏང་མཁན་ནི་དེ་སྡུག་བསྔལ་ཅན་མ་ཤེས་མཁན་མ་རིག་པ་ཡོད་མཁན། དེ་ཕྲུ་གུ་ཚང་མ་སུ་འཇིག་རྟེན་ནི་ན་ཕ་མ་ལན་ལོག་བཏང་སེ། ཕ་མའི་ཁ་མ་ཉན་ན་ཕ་མ་ཚེར་ཁ་ཁོང་ཁྲོ་སྟན་ནི་ཕ་མ་རིན་ཅན་མ་ཞུ་བ་ཕ་མ་ཞབས་ཏོག་མ་ཞུ་བ། ཕ་མའི་ཁ་མ་ཉན་ན་ཕ་མ་སེམས་ཚེར་བཏང་མཁན་ནང་ཕ་མ་ཁ་ངན་ཚིག་ངན་ཟེར་མཁན་ནང་དེ་ནས་ཕ་མ་ཁེ་ན་རྡུང་རྒྱབ་བཏང་མཁན་ནི་དེ་སྡུག་བསྔལ་ཡོད་མཁན་ནི་དེ་འཇིག་རྟེན་ནི་ན་སུ་ཅོ་སོ་ནང་ད་ང་གཅིག་གཅིག་ག་ན་དེ་ཚང་མའི་སྡུག་བསྔལ་པོ་ཁེ་ན་སྐལ་ཆོད་ཅིག། ང་ཕ་མའི་ལན་ལོག་ཡོང་། ང་ཕ་མའི་ཁེ་ན་ཕ་མ་ཨ་མ་ཁེ་ན་རྡུང་མཁན་ནི་འདི་ག་ན་ད་ལན་ཆགས་བུ་ལོན་ཐམས་ཅད་འདི་ག་ཡོངས་ད། ཡང་ན་རྣམ་སྨིན་ནི་ཡང་ཅང་མེད། ང་གཅིག་གཅིག་ག་ན་ཚང་མ་ཡང་ཚང་མ་ཡང་སྐལ་ཆོད་ཅིག་ཟེར་རེ། སྨོན་ལམ་བཟང་པོ་བཏབ་པ་ཉན་པ་སང་ན། དེ་ནས་ཡང་ཁོ་གང་བཅིངས་པ་དེ་གྲོལ་བར་གྱུར་ཅིག། གང་གྲོལ་བ་དེ་བཅིངས་པར་གྱུར་ཅིག་ཟེར་པ་ཡང་སྡིག་པ་རིག་ད་རེ་སི་དེ་ན་ག་བཅིངས་ཡོད་མཁན་པོ་དེ་ཡོད་མཁན་པའི་མགོའི་ཀ་ན་ཡང་འཁོར་ཀྱག་ངས་ཁོའི་ཀ་ན་ཕ་རེ། ཡིན་ནང་ཁོ་ཁེ་ན་དེ་ཀ་ན་ཤི་མཁན། ཁོ་མ་ལུས་ཀ་ན་མ་ལུས་ནང་ཁེ་ན་དེ་ནས་ཁོ་ཁེ་ན་ དང་པོ་རང་ཅོ་ཁན་ནི་འགྱོད་པ་ནང་འགྱོད་སྣང་ཡོང་ཆ་ན་གཅིག། གཉིས་པ་ཁོ་ཁེ་ན་ཡང་ཚང་མ་སང་ཁེ་ན་ཨི་ཟུག་ཨི་ཟུག་ང་ཅོ་ཁན་ཕ་མ་ལ་ལོག་བཏང་ཁན་ནི་སྐལ་ང་ཅི་ཅི་ག་ཆོད་ཅིག་བསམ་སེ་ཁོ་བྱང་ཆུབ་ཀྱི་སེམས་སི་ས་བོན་སྐྱེས་པ་སང་ན་དེ་ཕི་ཡང་ཁོ་རྟིང་མ་ཚེ་ལ་ཁེ་ན་ཁོ་ཡང་དེ་བོ་ཤ་མི་ལུས་རྒྱལ་ལེགས་ཐོབ་སེ་དེ་ནས་ཁོ་རྒྱལ་ལ་སོང་ཁྱག་ཏུ་རྟིང་མ་ཚེ་ཡ་དེ་ཟུག་ཨ་ཟུག་ཆོད་ན། སྐྱོད་པ་སང་ན་ཨི་ཀ་ན་ཁེ་ན་ང་ཏང་བསླབ་བྱ་སྣ་ཁ་ཅིག། དང་པོ་ད་ཁེ་ན་ང་ཏང་ནོར་ལོངས་སྤྱོད་ཕུན་སུམ་ཚོགས་པ་ཡོད་ནང་ང་ཏང་ཅི་འབྱོར་ནང་ལྡན་ནང་ང་ཏང་ཅི་མང་པོ་འབྱོར་ཅིག་བསམ་སེ་ཨ་ཟུག་ཡོད་ནང་དེ་བོ་ཚང་མ་ཁེ་ན་ང་ཏང་རང་ངི་ཕ་མ་སྤུན་ལ་ནང་ཚང་ཡང་སུ་ཞིག་སྡུག་བསྔལ་བཏང་སེ། དེ་ནང་དེ་ནས་ཕ་མ་ངུ་ནི་ཁེ་ན་ཀ་མ་ཡ་ན་ཁ་མ་ཡ་ན་ལན་ལོག་ཚིག་ལོག་བཏང་སེ་རྡུང་རྒྱབ་བཏང་སེ་དེ་ནོར་བོ་འབྱོར་བཅུག་ཡིན་ང་ལྡན་བཅུག་ཡིན་ང་དགོས་ཤ་རག་བསམ་སེ་དེ་ཟུག་གི་ལས་ཆོ་ན་དེ་ནི་ཏང་མ་ན་མ་ན་ཐག་ཆོད་དེ་མ་འགྲིག། དེ་ནས་ཕ་མ་ཕ་དང་མ་ཟེར་ཁན་པའི་ཁེ་ན་ང་ཏང་དྲིན་ལན་ཅི་བཅོས་སེ་ཡོད་ནང་མ་ན་མ་ན་དག་ཆ་མེད། ཕ་ནང་མ་ཨ་མ་ཁེ་ན་ང་ཏང་འཇིང་པའི་ཀ་ཁུར་རེ་འཇིག་རྟེན་ལ་སྐོར་བ་ཅིག་བཏང་ན་ཨ་མ་ང་ཏང་ཆུ་སྟན་སྤོ་ཀ་ནི་ཆུ་སྟན་སྤོ་ཀ་ནི་དྲིན་ཅིག་ཅིག་མེ་ནེ་འཇལ་ཐུབ་ཆ་མེད། དྲིན་ལན་འཇལ་ཐུབ་ཆ་མེད་ཟེར་ཁན་ནི་གསུངས་འདུག་བ་བླ་མ་སྐྱེས་བུ་དམ་པ་ཚང་མ། ཡོད་པ་སང་ན་ད་ང་ཏང་ཕ་མ་ཁེ་ན་བཀུར་སྟི་མཛད་ཅ་ན་བརྩེ་བ་མཛད་ཅ་ན་བརྩེ་གདུང་མཛད་ཅ་ན་ཕ་མའི་ཁ་ཉན་ཅ་ན་ཕ་མ་ལན་ལོག་མི་བཏང་ཅ་ན་ཕ་མ་བྱམས་པ་ཅོ་ཅ་ན་ཕ་མ་སྙིང་རྗེ་ཅོ་ཅ་ན་ཕ་མ་བཀུར་སྟི་ཅོ་ཅ་ན་ཕ་མ་ཞབས་ཏོག་ཞུ་ཅ་ན་དེ་ནས་ཕ་མ་ཁེ་ན་མ་གཟིགས་རྟོག་མཛད་ཅ་ན་ཕ་མའི་ཐུགས་སེམས་ཐད་བཅུག་སེ། མ་ན་མ་དགའ་མོ་ན་མཉམ་པོ་སྐྱིད་པོ་ན་མཉམ་པོ་ཕ་མ་ཁེ་ན་གཟིགས་ཤ། ཕ་མའི་ཁ་ཉན་ཅ། ཕ་མ་ཁེ་ན་རིན་ཆེན་ཅོ་ཅ། ཕ་མ་ཁེ་ན་ང་ཏང་བརྩེ་བ་ཅོ་ཅ་བྱམས་པ་ཅོ་ཅ། དེ་བོ་ཁེ་ན་མ་ཁག་ཅན་ཡིན་ཀྱག། དེ་ནས་རང་སྐྱེས་པའི་ཕ་མ་ཁ་མ་ཉན་ཅ་ལན་ལོག་བཏང་ཅ་འཁྲབ་ཅ་འཛིང་ཤ། དེ་ནས་ཕ་མ་ཀ་ལན་ལོག་ཅ། དེ་ནས་དེ་ནང་ཁེ་ན་ལག་ཐུབ་ཅ་རྡུང་ཅ་རྒྱབ་ཅ་རྡོག་ཆུང་བཏང་ཅ་ཀ་མཛད་ན་ད། དེ་ནི་ང་ཏང་བསམ་ཤེས་མི་ཡ་སྐྱེས་སེ་ཡིན་ན། དེ་ནི་མི་དུད་འགྲོ་སང་ཐུབ་པ་ཡིན་ཀྱང་དུད་འགྲོ་སང་ཆོག་མ་དེ་མ་དུད་འགྲོ་སང་ཆོག་མ། སྐྱོད་པ་སང་ན་ཨི་ཀ་ན་ཁེ་ན་ང་ཏང་ཨོ་ཙོགས་སི་ང་ཏང་བསླབ་བྱ་བཟང་པོ་རེ་ཐོབ་ཆ་ཟིན་ནོག། ཡ་ནི་ཀ་ན་ཁེ་ན་ང་ཨི་རུང་སྤོ་བོར་ཡིན། ཨི་ཀ་ན་ངེད་ཅག་བདེ་མོ་བསམ་ན། དེ་ནས་ངའི་ཆེ་ནལ་བོ་ལ་ལའིཀ་མཛད། ཤེར་རེ་མཛད་དེ་གན་ཊི་ཙོགས་པོ་ན་ན་མཛད་ན་ཚེ་རིང་བོ་ཏི་ལུ། དེ་ནས་དེ་རིང་ཟེར་ནི་ཡང་ང་ནམ་ངེད་ཅག་རང་སྐུ་མདུན་ལ་ང་འདི་ཀ་བརྙན་ཐུང་སོ་མ་རེ་ཕུལ་ན་དེ་ནས་ངེད་ཅག་རང་ལོན་ཞུ་བ་ནོ་ཁོ་རང།